พูดตัวตาอโลเอาไว้นี่มีเวทธรรมเคลดมีเพศุโลกโคกูคู่ตัวตาผ่านีตาตาเฮอดอกอริฮินีเปอร์กุยสุโลกโคกูอินีล่ะเอาไว้อีมีเวทธรรมมีเลบมูลาวะฮิคูตผ่านีข้าศึกตีภาษาก็ดูละกติญญาธรรมเคลและนกมาโลจีและเอาไว้นี่ตะเกตโถเลนโอโอกอนีล่ะตะคลือละมาโลอาโถตาบาคะธรรมเคลดอธรรมะสอดผาเลอเนเลดีตุกโอเลหีแพนโอดอธรรมะอยู่เลอตาออลุโอกอนีมอปกวาตะกุสุโลขอขออโคอตวยตะผาอโลลาดอธรรมนุเกถอแพตะตะเหบุเลบานีลอสุโลขอขออโคอตวยตะผาเหบุเลเลนโลกวาปดูอภัยอภัยดูอดูนีลอလာရမ်ဆေကောင်တီအပူနေအဝဲတီကဲဝဲဒါလော်အကားတို့လော်တဟေမဘူတတိုးဆမဆာအကားတို့တဖာလော်ပစုကာဒေါ်ဒုတနေပတလော်ဘာခုဒေါ်ဖောဂရိုတဖာလီရိုဒတ်တဖာဘော်တဝဲဒါတိုးဆမဆာတဖာကမ်လာတာမီတာဘဒေါ်ဆုကလေကလေတဖာဒေါ်ဒါတို့လေယော်နေလောဘွာဘဆုလော်ခောကိုတဖာနေเฮ้เว้ยสุโลกโคโคโคตัวคีมีเลิฟตันีวันนี่ล่ออคอที่ตัววันนี้สักตัวบาลาลาเมตสิยะโตดอกคีบลอดบลอนี้บาเพลาออกโทเบอร์ตสิยะโตนี่ล่อนักคู่ตัวเดฟ้าอคอที่ตัววันนี้เมตบาตาเฮอัลลาเมตสิยะโตนี่นันตาเฮอบุเลตผ่านี้บาดาสกมอัลเซคีดอกดาสิญโยตผ่าสัตโตโอสุโอกมอတော့တတတဖာနေကက်ထော်ဝဲသေးနေလောရမ်ဆေကောင်တီဝါဘန်ဆူလော်ခေါ်ကိုတဖာနေခေထော်တပါကတော်ကွေတဘလောနီတိုကဟတ်ခဲတဟေတာစင်ညောအမှုလဲလဲတဟေအမှုလဲဆက်ခေဟောနေလောနမေတဟေပါနေနခိုးသွဲတဖာတော့တဆက်ခေအမှုလဲတဖာလဲလာဂျန်နရီခေတော်လက်ခိတနီနေနခိုးသွဲတဖာနေပါတာဆုကမောလာဒလော့တပွဲပါတော့စေအင်းနေပါတာထွန်းနူအောစုစေလနကမာဟေအောနေလောဖဲအကတော်ဤနေအစက်ခိကဲဆိုလနကောနေတော့နကဟေလောစူးလော်ခော်ခူခိုးသွဲတဖာဒီပါလောစူးလော်ခော်ခူအာတကီအကောတဆက်ကတော်အပနိုးနေအိုဝဲသဲနီနေတော့ကဟေစေလခိုးသွဲလအတလတ်ဝဲတဖာအကောနေလောနမေတတင်ညာဒါဆက်ကတော်အပနိုးဖဲလက်တခါဘာထွဲတော့ဒါအိုသလည်နေတော့นกโกเตคูเยตคีคูคูคิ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 ดิโตกะโดดอรัมเซคคาวน์ตี้สุโลคอคูคูตเวบวาเซนอดกาอกอนิลอวาเฮคูตเวตพาลออโดคูตเวตลุตบวยตพานิปาดาตุติญญาออคอพโลลิเปโรตพาดอดาเฮปโลตพาลออลาตพาอลานิลอလာတနီတနီလာဂျန်နရီနေတာဦးခေါ်ခဲအကတော်အသာလကွေစထော်နေလောလာမေအပူနေစွလော့ခေါ်ခိုဒလွတ်ပွဲအစရောနေပါတာကွဲ့ထော်လကမ်လအမေညာလလီတကဆောအပူတော်လကောဆက်တာတူထော်အပူနေလောဝေခိုအရူးစေကောဆောဝဲတာဟေဘလောအလီဒိုစူပါအိုလစွလော့ခေါ်ခိုတဖာလစရောအပူတော်တာအပူလေပါတာဟေအာတော်တဖာနေပါတာထနုအောစုစေလနပါဟင်းနော်လာဂျူလိုင်အပူနေလီတပင်နေပါတာဆောအောစုပါပါစုလခကုတဖာတော့ဒုတိညာအောလာမူနီလခိကတလကပါတာဟေအပူလေဒီတုကဟတ်ခဲတောအောလို့ခိုးသွဲနေလောခိုးသွဲဒလို့တပွဲတဖာအတာဟေအပူလေလောပွဲနေမေတ္တပါတာမအောလာလာအောကတ်လနီဝဲနေအပူနေတာအော်လို့ကွေစထော်နေလောတာကဆောအမှုမီဝဲရမ်ဆေးကောင်တီနေဥကတေကတော်အသနေတုကမာဆနာနေလောဖဲအမှုထော်လတာဟေအမှုလဲမူနီလောခိကတနေတုကဟတ်ခဲတာအော်လို့နေပတတိနကပါတာဆက်ကလွန်နာလရမ်ဆေးကောင်တီအပွားမာတာဖုန်နေလောအဝဲဤနေပါခုတော့တာကိုလောတဲဆိုးတဖာလအဟေပလောနာပါခတော့မူနီလခိကတလအမှုထောစုလခောခိုဘောတုကလေတဟေဟာဆုနဟီဒီတကကတတကုတဘခဓမ္မကလေ
ดอดาเตปลอลีบาคาร์ดอทาเลกเลดอดาเฮอบุเลลตากสอกเวกลูลตลาตะคลุลมุนิลาคิกตันิลอดาเฮอบุเลตพานินมาออติลตาเลกเลอปูสักกตอมนูเยมนูเยนิลอบาซาเตญาลนตปุตกีนเมตุเนลีตพาเมดิเมลอเตซุโกตพาบาคาดาออลุโคตเวดาอคุปตอลกอเซนิအကောပညမေဝဲနကဘာဟီကရဲ့ခိုးသွဲတော့အပုလဲခဲလာလာအစကတော်ဘာလညာတော့တခုလမူနီလခိကတလာဘာတာပဖလာအလလီပူလောမေတ္တမီနေနှိနေကပတာအော်လို့ကွေော်လမီနီဆိုတာကော်ဒရီလောတာဟေအပုလဲတာတုကလဲတဖာလောဖောကိုအလကွန်ဖက်ရှင်အော့ဖ်ဂျတ်မန့်နေနဒုနေအတေတော့အဝဲပလနာဒီတော့နကခေကင်းခိုးတွဲတလို့တပွဲတဖာလဲစေအတာပွဲဤပွဲနူလားနတုကလေော်တေတဖာတော့ဟတ်ခဲော်တာအော်လို့နေလောတာဟေအမှုလဲတဖာနေဓမ္မအော်လားတနေပါတနေတာဟေစေတကူတကူလဲဂျန်နီမေတ္တမေအနေတစင်းနေလောနမေအွန်တော့ဓာတိကွာတဖာဘာခစေပွဲဤပွဲနူလားအကတော်ပါမေတ္တမေလိုလားကဘာတာဟေတာနေနတဲဘာသေးတော့ကတူတာတော့ဆူလော်ခေါ်ခိုးခိုးသွဲပွားဆင်တော့နေလောဖဲတာတကယ်တဝမေကဲထော်ဒေါ်နဟေတကယ်နခိုးသွဲဒေါ်စိကဘာဟေတဖာလောကတောဘာလညာမေတ္တမေနူလော်ဆူ confession of judgment တာဟေအဘူလဲတာတုကလင်းနေဖဲမူနီလခိကတနေနဆူလော်ခေါ်ခုနေကပတာခိုးသွဲအော်လို့ကွေရောနေလောအခေါ်ပညောမေဝဲနတအိုတော့နဟီလပါဒေါ်နဟီအမီနေကဘာတာထွန်းနူအော်ဆူဂော်ရီအမီတော့ကဘာတာဖိမာတုကလေအော်လာရမ်ဆေးကောင်တီလာဂော်ရီအခါစနေလောမဆူလောခေါ်ခုနေမေဘာတာခိုးသွဲအော်လို့ကွေရောနေကလေခူထဲအိုဒမီလာနကပတီထော်တာဒီတုကပွေကီအော်ဖဲဒါဆက်ကတော်ဝဲနေအပူနေလောဒါပွေကေဒါတူဒါတော်တဖာနေဂလိုဘာတာဟီစေးအပွဲမေတ္တမေလွေနေမေတ္တမေအနေတစီဒါခိခါလောအဒုတ်နေတလနဆုလောခခုနီမေတ္တာအိုဆုလောမူပွားမေတ္တမေခေခိပလက်တပလာနီလောဒီတုကမလောဒီလောနနာပတလကလေးကိုကောဆေဆုလောခခုဘောတုကလေးတပနီဥကတေကတောတလကတေပလာတာဆုနောလောတာဂေစီကိုတပနီလောဖဲတာပွေကေတာခိခာနီဘာတာဟေအောဆေအပွဲဝီတော့တပွေကေတာအိုတတဖာနေမေလပွင့်နေနဟေကဒုနေကေအမီလဘာတာထနုအောစရောအပူတခလလတာအောလို့နေလောပနာပလခုတွဲတာအောလို့နေမေတာလဲကလက်တမီလအမပါယုတာတော့ကောခဲဝဲနေလောနာမေတမီပေါ်တကာကလနတင်ညာနေပါယုတာဘခဒါလအကကဲထော်တာအောလို့နေကောဆေပွားမတာဖိုးနေဩကတကတောတဒီတုကမာဆနာဟဲပမာဆနာတင်းနေလောနမေလုံပါဓမ္မဆဩဒတာတိကွတဖာဘာခစေပွဲဤပွနုလာနကဘာဟေမေတ္တမေလုလာကဘာဟေအမှုလဲနေနကုလော်တဲဆိုတေဒီတုကကတောတတော်ရမ်ဆေးကောင်တီဆူလော့ခခုခူးသွဲနေလောနလဲကွာတေးစေကော ramsaycounty.us/protectiveproperties လာတဟေကူဟေဖာအကားတဖာကိုနေလော